ሰኒ ማስያም ሓይሳም ወሓይሳት መተቕብለትና ሰላም ጀዲድ ብቐደም ክላ ሰዓት ላ ድልያም ርህለይና ኣክባር ከበጣዕዱ ኻርጅ ገለ ቀድመኩም ቱ ከትሰልፍ ለዓባይ ኣርእስቲ ኣኽባር። እጅትማዕ መፈወድየት እቅትሳድ ኣፍሪቅያ ተማም። መርከዝ ምህነት ሳዋ ነሻጣቱ ጌመማ። ኤርትሪን ብቀድያት ዓዶም ናቀሸው። ግብለት ኮርያ ተድሪብ ዓስከር ኣሜሪካ ወግብለት ኮርያ ትሰቅቅ። ኢራን ለፈረመታ እትፋቅየት ክምሰል ከይድ ህሌት ሸርሐ። ምን ዮም 5 ኖቨምበር ለትከሰተ 23ይ እጅትማዕ ምን ሕኩመት በረ ላተን ልጃን ወቁላም ሰብ መዝ ወቄድረት እቅትሳድ ኣፍሪቅያ፣ መፈወድየት ኣፍሪቅያ ወፍጋር ጸሓይ ኣፍሪቅያ ዮም መዓል 7 ኖቨምበር ማሲ ምድር ተማም። እትሊ እጅትማዕ እሊ ዲብ ለትፈናተ እግል ሸራከት ወመትከምካም ለረከዛ ውራቅ በሐስ እንደ ትቀደመ ንቃሽ ወመክሐዳ ገብእ ዲቡ ሀላ። እብ ትሉሉይ መርበይ እግል ልግባእ ለቀድር ኸሪጠት ገበይመ ትረሰመት። ዲበ መናሰበት ኤርትርያ ተአምጽኦት ሕርየት ወአከዶት ስያደት ለሓለፈቱ ናይ ንዳል አግቡይ ወለደፍዐቱ ዐውል ቃሊ ክምሰልሁመ እግል ዓዳት ወመናበረት ቀውምያትና ለሸርሕ እብ ቪድዮ ለተለ በርናምጅ ቀደመ። ልክነት ሀለ እግል ሕሽመት ለጋሻ ለዳለ ሕድርኖት ድራር ፍርቀት ዓዳት ስብሪት እግል ትልህየ ዓዳት ወልባስ ሸዕብ ኤርትርያ ለሸርሕ ዕፈ ዓዳት ቀደመት። ልክነ ዲብ ሀላ ዮም ምዕል 7 ኖቨምበር አስቡሕ ወዚር ስያሐት ፌደራልየት ጅምሁርየት ኢትዮጵያ ሰይዳ ሂሩት ካሳሁን ለልትረከቦ እቶም መሻርከት ለእጅትማዕ በረ ምን ሕኩመት ልጃን ወቁላም ሰብ መዝ ወቄድረት እቅትሳድ መፈወድየት ኣፍሪቅያ ወቀር ኣፍሪቅያ እት አቅሊም ግብለት ገብእ ለሀላ በራምጃት ዐማር እብ ዓመት ወዲብ ዐቂብ ማይ ወወጀዶት ጣቀት ጸሓይ ፈርያት ሐሊብ እግል ትርኤ እተ ለወደው ጀውለት እብ መኤምረት ወሰብ መቅደረት ሐብሬ ተሀየበቶም። ግራላ ጀውለት እግል ኤሪና ተለህቦ ሐብሬ ክም ዕላመት ውሕደት ክም መሰል ለልትረአ ሸዕብ ኤርትርያ ዝያድ ክምሰል ረየሐዮም ሸርሐው። ዲብ ኤርትርያ ገብእ ለሀላ ስዉይ መትመዳት ከደማት እጅትማዕየት እብ ኖሶም እግል ልረአው ቀዲሮም ክምሰል አፍርሐዮም እየ ሸርሐው። እትሊ ኤርትርያ ለተሐደረቱ እብ መክተብ መፈወድየት እቅትሳድ ኣፍሪቅያ ወድወል እትሓድ ለትነዘመ ክሊእ አብካት ሐዲስ እግል ውፋቅ መንጠቀት ሐንቲ ለትብል ስቅራት እግል ሰለስ ምዕል ገብእ ለአስመነ 14 ደውለት ምፍጋር ጸሓይ ኣፍሪቅያ በህለት ኤርትርያ፣ ኢትዮጵያ፣ ጅቡቲ፣ ሶማልያ፣ ግብለት ሱዳን፣ ብሩንዲ፣ ሩዋንዳ፣ ኬንያ፣ ዲሞቅራጥየት ሪፐብሊክ ኮንጎ፣ ኡጋንዳ፣ ታንዛንያ፣ ኮሞሮስ፣ ማዳጋስካር ወሲሸልስ ሻርከየቱ። ከሊቅ አብካት ሐዲስ እግል ውፋቅ መንጠቀት ሐንቲ ለትብል ስቅራት እት ዮም 5 ኖቨምበር ዲብ አስመረ ለትከሰተ እግል ሰለስ ምዕል ለአተላላ ምን እደ ሕኩመት በረ ላቱ ልጃን ውቁላም ሰብ ሰልጠት ወቄድረት እቅትሳድ ኣፍሪቅያ እት ምፍጋር ጸሓይ ኣፍሪቅያ እት ምህም ወክድ ክምሰል ዐለ ሙሽተርከት ሸርሐው። እቶም ምስል ኤሪና ተለወደዋ መቃበለት ምህም ሀደፍ ናይ እለ እጅትማዕ ድወል ምፍጋር ጸሓይ ኣፍሪቅያ እት ምግበን ለህለያ ለትመትፈናታይ እንደ አጭበበያ መቅደረተን እንደ አጠቀበያ እግል ጥዉር እቅትሳድ ለለአቀድረን አርደት እግል አጥፍሖት ክምሰልቱ እንደ ሸርሐ፣ ቀር ኣፍሪቅያ እግል ስኒን ብዙሕ እት ሐርብ ወፈንጨጋር ሰበት ዐለ እግል ልትባጸሕ ልትሐዘ ለዐለ ሀደፍ እግል ልትባጸሕ እብ ሕበር ክድመት አውለውየት እግል ልትሀየብ ክምሰል ወጅብ አትፋቀደው። ለረአይ ሀበው እት ደንጎበ፣ ኤርትርያ መትሐድራይት ናይ እለ እጅትማዕ እግል ሰልፍ ወክድ እግል ትግባእ፣ ሕርየታ፣ ናይ አማን ሱረታ ወእብ ናይ ከርስ ቅድረታ ትወድዩ ለህሌት ወራታት ዐማር እግል ልትረአ እቱ ክምሰል ደውለት ህዬኒ ተጅርበታ ለትሸርሕ እቱ በኸት ክምሰል ዐለ ሐበረው። እሊ እግል ሰለስ ምዕል ለአተላላ እጅትማዕ ወጠንያይ ናይ መንጠቀት ወዲነ አጄንዳት እግል አርትዖት ታመት መስኩበት እት ቀር ኣፍሪቅያ እግል አከዶት ጠወሮት ናይ መንጠቀት ስያሐት ወአብካት እስትስማር እት ብንየት ተሕትየት ወጣቀት አትሻፈጎት እትፋቃት ሕር ትጃረት ዲብ አቅሊም ምፍጋር ጸሓይ ኣፍሪቅያ፣ መትነፈዖት አብሑር ወምሒጣት እግል መናፍዕ ሕበር፣ ሓለት እትሓድ እት ምፍጋር ጸሓይ ኣፍሪቅያ፣ አትናያት ትጃረት እቅሊም ወከሊቅ አብካት ሽቁል እተ ለልብል አርእስ ለረከዘ ውራቅ ትቀደመ ወንቃሽ ገብአ እቱ። እት 15 መጃል ምህነት እንደ ረከዘ ተእሂል ለለሀይብ ሰለስ መድረሰት ለከምክም እት ሳዋ ለመርከዙ መርከዝ ምህነት ሳዋ፣ እት ዮም 2 ኖቨምበር ሄራር ናይ ዮም ዓመት ሽቅሉ ጌመማ። ሙደራእ ናይላ መድረሰት እተ ለቀደመው ተቅሪር፣ ለበዝሐው ሙደርሲን ወደረሰ እት ወቅቶም ሰበት መጸው፣ ድራሰት እተ ለተሐደደ እግላ ወቅት ክምሰል አንበተት፣ ሕርያን ምህነት እት ወክድ ሐጪር ክምሰል ገብአ፣ አምር ሙደርሲን እት አላት ሐዲስ ለዐለ ነዋቅስ እግል አትመሞት፣ ሙደርሲን ለረአው መትሰባል ክምሰልሁመ ውሕደት ኩለን መአሰሳት መዳርስ ናይ ምህነት ምነ ለዐለ ፍድብ ክምሰልቱ ሸርሐው። ሙዲር መዳርስ ምህነት መምህር ተስፋይ ተወልደ እብ ጀህቱ፣ በቃዓት ደረሰ እት ጅህድ መትአያስ ወመትሰባል መዳርስ ክምሰል ትተንከብ ክምሰል እንደ ሸርሐ፣ ሙደርሲን እግል ደረሰ ለወዱ አትናያት ወአትሳጅዖት እግል ለአተላሉ ትፋና። ሙደርሲን እተ ለህበው ረአይ፣ አላት ተዕሊም ፍዕል እት ወክድ እግል ልዳሌ፣ እት ፍንገ ሙደርሲን ደረሰ ለህሌት ዕላቀት እግል ትተረድ፣ ወዝዖት ሙደርሲን ሐዳይስ ቀደም ወዝዖት መፋሀመት እግል ትግባእ ለልብል ወብዕድ አራእ ቀደመው። እት መዳይን ሙንሽን ወጀርመን፣ ካሊፎርንያ፣ ኮሎራዶ አሜሪካ፣ ቦሎኛ ወሚላኖ ጥልያን፣ ፓሪስ ፈረንሳ፣ ክምሰልሁመ እት ሽዌደን ለነብሮ ኤርትርይን እብ ሐሽምቶም እተ ለወደው እጅትማዕ እብ ቀድያት ዐዶም ናቀሸው። ኤርትርይን ስካን ሙንሽን ወድዋራ እት ጀርመን እት ዮም 26 ኦክቶበር እተ ለወደው ዓዳት 40 ሰነት መትአሳስ ማሕበር ወጠን አዋልድ አንሳት ኤርትርያ መስኡለት ማሕበር እተ መዲነት አሰይደ አስቴር ፈቃዱ እተ ለአስመዐተ ከሊመት፣ ኤርትርያት አንሳት እት ንዳል ሕርየት ወአከዶት ስያደት ለርኤቱ መትሰባል፣ እት ታሪክ ኤርትርያ አካን ውቅል ክምሰል ጸብጥ እንደ አሸረት፣ እብ ሽቁል መሳዋታ ለአከደት፣ እብ ምህሮ ምህነት እተ መሳዋታ ለተአክድ እቱ ወቅት እትየት ክምሰል ህሌት ሸርሐ። ነፈር መመቅርሓይት ፈርዕ ማሕበር ወጠን አዋልድ አንሳት ኤርትርያ ሰይደ አልማዝ አበራ ሄኒ፣ ማሕበር መትነዛሙ እንደ አተረደት፣ ኩሉ ወጠን ለልጠልቡ ነሻጣት ሻርኮቱ ፈድል ለኢልትሐለል ጅህድ አንፋሩ ክምሰልቱ፣ ወእብለ አሳናይ ሐቆ ለትቤ አተላልዮቱ እግል ለአመርዴ፣ እት አግማም ሐዲስ ለገብእ እስትስማር ምህም ክምሰልቱ አፍሀመት። ሕድ እበ ለመስል እት ሎስ አንጀለስ፣ ኦሬንጅ ካውንቲ፣ ሳንዲያጎ፣ ፎኒክስ፣ ኦሪዞና፣ ላስ ቬጋስ፣ ደንቨር ለነብሮ ኤርትርይን፣ እት ዮም 2 ኖቨምበር እት መዲነት ሎስ አንጀለስ ዝክረት 40 ሰነት መትአሳስ ማሕበር ወጠን አዋልድ አንሳት ኤርትርያ ወደው። እሊ ሰፊር ኤርትርያ እት ጥልያን አሰይድ ፍስሐጽዮን ጴጥሮስ ለልትረከብ እቶም፣ ምን መዳይን ሚላኖ፣ ብሬሻ፣ ፓርማ፣ ቦሎኛ፣ ፒዛ፣ ፒስቶያ፣ ሮማ፣ ናፖሊ፣ ባሪ፣ ቴራሞ፣ ፓስካራ ወካታንያ ለመጸው መመቅረሐት አፍራዓት ለሻርከው እቱ ነሻጣት፣ 40 ሰነት መትአሳስ ማሕበር ወጠን አዋልድ አንሳት ኤርትርያ እግል አግመሎት ለገብእ በራምጃት ተቅሪር ቀርበ ወትናቀሸ ዲቡ። እት ደንጎበ ሙሽተርከት እት አደቀቦት መትነዛም እት ሰነት 2010 ወምን ኬኑ ለሀለ ወክድ አፍካር ሐቆ ለአትባደለው ናይ ለመጽእ ሀለ ወቅት በራምጃት ኤተነው። እምበል እሊ አንፋር ሽባን ጀብህት ሸዕብየት እት ሚላኖ ወቦሎኛ ጥልያን እት ዮም 2 ወ3 ኖቨምበር ናይ ሰነት ሙእተመሮም ወደው። እተ ለገብአ ሙእተመር ናይለ ወድዉ ነሻጣት ተቅሪር ሐቆ ለቀደመው እግል ዐቦት ለአሰደ ጎማት ክምሰል ወደው ምን አካን ለበጽሐተነ ሐብረ አከደት። ደንጎበ ሄኒ ሐዳስ መመቅረሓይት ለጅነት ተሐሬት። እብ ብዕድ እንክር ምን ሰቡዕ መዳይን ጀርመን ለመጽአው አንፋር ጀብህት ሸዕብየት እግል ዲሞቅራጥየት ወዐዳለት እት ዮም 2 ኖቨምበር እት መዲነት ኮርብ ናይ ሰነት እጅትማዖም ወደው። ካትብ ቀድያት ኤምባሲ አው ሰፋረት ኤርትርያ እት ጀርመን አሰይድ ዮሐንስ ወልዱ እተ አስመዐ ከሊመት፣ እትሊ ወቅት እሊ እት ቀር አፍሪቅያ ኤርትርያ ለህላ ሰላሙ ወለመጽኡ ለህላ ተጠውራት እግል ዐቦት ወዐማር ወጠን እብ ዕጹፋት እግል ልሽቀው ክምሰል ሕኩመት እት ብግስቱ ለህሌት አብካት እስትስማር ማሎም ወአምሮም እግል ለአትፈርሮ እግል ልሽቀው ምኑ አው እግል ልክሰቦ ምኑ አትፋቀዳ። መስኡል ቀድያት ጃልየት ወአሰይድ ካሕሳይ ተወልደ ሄኒ መሻረከት እት ካርጅ ለነብሮ ኤርትርይን ጠወሮት እቅትሳድ ኤርትርያ እብላ ትብል አርእስ ሐብረ ፋይሕ ሐቆ ለሀባ፣ አንፋር ጀብህት ሸዕብየት አሆታ ወኢፋሎታይ ናዮም እብ ዋጅብ እንዳ ጌመመው፣ እሊ ለህሌና እቱ ወክድ ለገብእ ወራታት ወነሻጣት እግል ልውደው ወውሕደቶም እግል ለአተርዶ ትላካ። እት ደንጎባ ሙሽተርከት እብ መስኡል ጀብህት ሸዕብየት እግል ዲሞቅራጥየት ወዐዳለት ፈርዕ ግብለት ጀርመን ለቀርበ ተቃሪር ንቃሽ ሐቆ ለወደው እቱ፣ ዐማር ወጠን እግል አደቀቦት እተ ገብእ ለሀላ ሊካ ዶሮም እግል ለቀድሞ ክምሰልቶም አከዳ። እሊ ክእነ ዲብ ሀላ፣ እት 18 መዳይን ሽዌደን ለነብሮ አንፋር ሸባብ ጀብህት ሸዕብየት እግል ዲሞቅራጥየት ወዐዳለት፣ እግል ኤርትርያ ለትከድም መቅደረት አዳም ብንየት እበ ትብል ስቅራት ምን ዮም 1 እስክ 3 ኖቨምበር ናይ ሰነት ሙእተመሮም ወደው። እተ አንፋር ሰፋረት ኤርትርያ እት ሽዌደን ወመቅርሓይ አንፋር ሽባን ጀብህት ሸዕብየት እት ሽዌደን ወካይል ሽባን ጀብህት ሸዕብየት ኤውሮጳ ለሻረከው እቱ ወዕላ ኩሎም ለሐድረው ናይ ተእይድ ልእኮታት አስመዐው። መስኡለት ሽባን ጀብህት ሸዕብየት ዲሞቅራጥየት ወዐዳለት እት ሽዌደን ሻበት አይዳ ተክላይ፣ እግል ሀደፍ ናይላ ሐረከት ወወለዱ ለህለው ወራታት እበ ለከሰስ እተ ለቀደመቱ ተቅሪር፣ ምስል እሊ ለህሌና እቱ ወክድ ለገይስ ወራታት እግል ልውደው ጅህድ ወዱ ክምሰል ህለው አፍሀመት። ጌማይ ረኢስ አሰይድ የማነ ገብረአብ ምስል ሙሽተርከት እብ ተለፎን እተ ለወደዮ እጅትማዕ፣ እት ኤርትርያ ለሀላ መትቀዳም ወሀደፉ ክምሰልሁመ ክሱት ለሀላ አብካት ለትገይስ መቅደረት አዳም እግል ዓብዮት ገብእ ለሀላ ወራታት ሸርሕ ሀበ። ዶር ሸባባት ጀብሀት ሸዕብየት ዲሞቅራጥየት ወዐዳለት እትለ እብ ደረጀት ወጠን አውለውየት እንደ ተሀየበዩ ልትሸቀቡ ለሀላ አህዳፍ ምህም ክምሰልቱ ለሸርሐ፣ እት ሰፋረት ኤሪትርያ እት እስካንዲኔቭያ መስኡል ቀድያት ጃልየት ወአኮመ ሰይድ ሲራክ ባህለቢ ህዬኒ፣ ለሙእተመር ለለአክድ እግል ልግባእ ክምሰልቡ ህዬ ሸርሐ። እት ደንጎባ ሙሽተርከት እተ ለመጽእ ሰነት ለገብእ ወራታት ሽቁል ኤተነው። ልክነ ዲብ አለ አመ መቅርሓይ ቀድያት ሰፋረት ኤሪትርያ እት ፈረንሳ አሰይድ በረኸት ጳውሎስ፣ እግል ስካን ፓሪስ ወድዋራ ዲብ ኤሪትርያ እተ ለትፈናተ መጃላት ገብእ ለሀላ ወራታት ዐማር፣ እብ ሕኩመት ብጉስ ለሀላ መሻርዕ ወእግል መዋጥኒን አውለውየት ለልትሀየቡ አብካት እስትስማር ለከስስ ሸርሕ ቀደመ። እት ሙዴርየት ስነይ ምን ወክድ እት ወክድ ልትረአ ለሀላ ጀራይም ወአክላጣት ዲበ ሐልፈ ሰዕ ወርሕ ክምሰል ነቅሰ መስኡል ፖሊስ ለሙዴርየት ተለንተ አሜናይ ዘውዴ ሸርሐ። ተለንተ አመናይ ምስል ስካን እዳረት መዲነት ስነይ ክምሰልሁመ እዳረት ድዋራት እንጅሓይ ስትሞ ወዐለ ግድር እተ ለወደዮ እጅትማዕ ጀራይም ወአክላጣት እግል ልንቀስ ለቀድረ እብ ፈድል ናይ ሕበር ሽቅል ወክድመት ሸዐብ ወፖሊስ ክምሰል ቱ ወድሐ። እተ ሐልፈ ሰዕ ወርሕ ኪደት ቃኑን ሐረከት ዛይደት ክምሰል ዐለ ለሸርሐ ተለንተ አመናይ፣ ከምረት እንደ ሰቴከ ሰወጎት እምበል ርክሰት ሰወጎት አውለውየት ኢሂበት ወእብ ገበይከ ኢጊሰት ምነ ብዝሐ ለልትረአ ኪደት ቀዋኒን ክምሰልቱ ሸርሐ። ቃይድ መርከዝ ፖሊስ ምዴርየት ስነይ ተለንተ አመናይ ዘውዴ እት ደንጎባ ዕንታት ፖሊስ ሸዐብ ሰበት ቱ ለገብአ ጀራይም ወአክላጣት እግል ክርዓት መሻረከት ሸዐብ እግል ትተረድ አትፋቀደ። መሕበር መፍርየት ሐምለ ወፍሬታት ሙዲርየት መንደፈራ፣ ተአከዶት ሕሩይ ዘርእ ወሀወኖት አስዋቅ ስርጉል ሽቁል ክምሰል ወደው፣ ወራታት ለመሕበር እግል ቀየሞት እት ዮም 5 ኖቨምበር እተ ለገብአ እጅትማዕ ተሸርሐ። አሚን ዓም መሕበር ለሐረስቶት አሰይድ ዐብዱልቃድር ጀሃር፣ ዮም ዓመት ለመሕበር ለሔሳ ወራት ክምሰል ሰርገለ ወክም ፍገሪቱ ለበዝሐ መፍርየት ሕሩይ ድንሽ እግል ለአንብት ለተሀየበ 1500 ኩንታል ከብቴ ክምሰል ረክበ እንደ ሸርሐ፣ እትሊ ናይ ሰልፍ ሊነስአው መፍርየት እትሊ ቅሩብ ወቅት እግል ልትሀየቦም ክምሰልቱ ህዬ አፍሀመ። መስኡል መክተብ ሐርስ ዲባ ሙዲርየት አሰይድ በረኸት ተክለስላሴ እብ ጀህቱ፣ መፍርየት ርዝቅ አርድ እት መንፈዐቶም እግል ለአውዑሉ እግል ለወድኡ ለህለው ጅህድ ሐቆለ ሐመዳ፣ ውዛረት ሐርስ ናይ ምህነት ወብዕድ ሰዳይት ትወዴ እግሎም ክምሰል ህሌት ሸርሐ። ፈረ ለሀላ ጀራዲን ምን ሀወኖት አስዋቅላ አው ፈረ ለሀላ ሄኒ ዲብ ሀወኖት አስዋቅላ ሙዴርየት እንደ ሐልፈ እት ብዕድ ሙዴርያት ገይስ ክምሰል ሀላ ለሸርሐ መስኡል ዐማር ናይላ ሙዴርየት አሰይድ ማእከለ ተስፋ ሚካኤል፣ መፍርየት ዝያድ እግል ልክሰቦ እብ ሕኩመት በራምጃት ጽቡጥ ክምሰል ሀላ ወደሐ። መፍርየት እብ እንክሮም እብ ጨበል ምልአት ለሀለያ ዐወሊ ወራህያታት እግል ልስነ ሽፍር ወብዕድ ጠለባት እብ ዐውል ራትዕ ወረኪስ እግል ልትወጀድ እግሎም ለልብል ወብዕድ አራእ ቀደመው። እት ሙዴርየት መንደፈራ 1300 ሄክታር ለለዐምሮ 750 መፍርየት ጀራዲን ለትፈናተ አጅናስ ሐምለ ክምሰል ሀለው ልትአመር። መክተብ ውዛረት ዐመል ወደማነት እጅትማዕየት እት ሙዴርየት ጸሮና እግል ሐምስ ሬፍዐት የታይም ሬፍዐት መሳኪን ዓኢላት ናይ ማል ሰዳይት እንደ ሀበት ሳርሐቶም። መስኡል ናይላ መክተብ አሰይድ ምስግና ፍሳዬ እግል ኤሪና እተ ለሀበየ ሐብሬ፣ ለሀደፍ እግላ ዓኢላት መበገሲ ለገብእ፣ እግላ ማል ወዔማት እተይ ለገብእ መአሰሳት እብ ምራደን መናበረት እብ ገበይ ራትዐት እግል ልምርሐ ክምሰልቱ እንደ አሸረ፣ ለዓኢላት እግል እስስ እብ ንዋይ ወእግላ ሰለስ ሄኒ እብ ደካኪን ክምሰል ሳርሐ እሙር ሀላ። ለሰዳይት ለገብአት እግሎም ዓኢላት እብ ጀህቶም ለተሀየበዮም በክት መናበረቶም እግል ለአስኑ እግል ልክደሞ ክምሰል ልትጻገሞ ህዬ ሸርሐያ። ሓይሳም ወሓይሳት መተቅብለትና ለተሌ አክባር ካርጅ ቱ። እት ግብለት ሱዳን ዘልም ለህሌት ዝላም ዐገብ ወለሰበበታ መደረት ለኢደሌት ዲብ አዳም ወሙምተለካት መደረት ክምሰል አጅሬት እሙር ሀላ። ሕኩመት ግብለት ሱዳን ዝያድ 420,000 መዋጥኒና ምን አብያቶም እግል ልትሻተሮ ክምሰል ትቀሰበው፣ እት ርሒብ ክፋላት ናይለ ዐድ ሓለት እዋን ብጽዓ ክምሰል አዕለነት፣ አላፍ የኒ እብላ እት ወስክ መጽእ ለሀላ ደረር አረይ መትሻዕታር ጋብአም ክምሰል ህለው ተአመረ። እብ ክቡድ ድምዐት ለህሌት መዲነት ፒቦር ሀጊግ ትርበት እብ ለሰበበተ መደረት እብ ማይ ለመጽእ አምራድ ለተዐደ ሕማማት ፈርሀት ክምሰል ህሌት ወካይል አኽባር ናይ ዓለም ሸርሐት ለያ። እት መንጠቀት ምፍጋር ጸሓይ አፍሪቅያ ለህሌት ድቅብት ዝላም ለሰበባ ለኢትወጤት ሓለት ጀው፣ እት ድወል እላ መንጠቀት እላ እት አምዕል እብ አማአት ለልትዐለቡ መዋጥኒን እምበል ጽላል ታርፋም ክምሰል ህለው፣ እት መምተለካት እብ ቀሊል ለኢልትዋገም ደማር ክምሰል ጀራ ተቃሪር ለአሽሮ። እብ አሳስ ተቅሪር መጅልስ ቅራን፣ እት ሶማል እበ ለዘልመት ዝላም ድቅብት መሓዛት እንደ መልአ፣ እብላ እት አግዳም ወሓይዝ ወተርቅ ምን ልውሕዶ 17 ነፈር ሞይቶ ዲብ ህለው፣ ዝያድ 370 አልፍ ብዕዳም ትሻዕተረው። ሕድ እበ ለትመስል ሓለት ጀው እት ኢትዮጵያ ዝያድ 200 አልፍ እምበል ጽላል ተርፋም ክምሰል ህለው፣ እት ኬንያ 74 ነፈር ሞይቶ ዲብ ህለው፣ ዝያድ 17 አልፍ ክምሰል ትሻዕተረው ተቃሪር ሙነዘመት መጅልስ ቅራን ለአክዶ። ቅብለት ኮርያ እግላ እብ አሜሪካ ወቅብለት ኮርያ ዲበ ለመጽእ ሳምን እግል ልግባእ ስቱት ለሀላ ናይ ሕበር ተድሪብ ዐስከሪ ቅዋት ጀው እብ ሽደት ሰቀቱ። ቴሌቪዝዮን ቅብለት ኮርያ እግል ውቁል መስኡል ውዛረት ካርጅየት እንደ ሰሜት ዲበ ለአፍገረቱ ሸረሕ፣ ለናይ ሕበር ተድሪብ ዐስከሪ እግል ለገብእ ለሀላ ናይ ሕበር ወራታት ዲፕሎማስየት ምን ቀትል እንደ ትረአ ለልትፈንተ ክምሰል ኢኮን ቶም ለሸርሖ። ለውቁል በዐል ሰልጠት እት ሸርሑ፣ ሰብር ቅብለት ኮርያ ሕዱድ ክምሰል ቡ እንደ አሸረ፣ አሜሪካ እት ሽበ ጀዚረት ኮርያ ትወድዩ ለህሌት ትሉሉይ መናወራት ወተድሪብ እግል ሰብር ቅብለት ኮርያ ለጀርብ እግል ልግባእ ክምሰል ቀድር ሸርሐት። ቅብለት ኮርያ እግል አሜሪካ ወቅብለት ኮርያ አግዳም ምልካላቱ እብ ሑር ወድኡ ለህለው ናይ ሕበር ተድሪብ ምን መትዳላይ እግል ወራር እንደ ፈንቴካ ክምሰል ኢልትረአ እንደ ሸርሐት፣ ምን ወክድ እት ወክድ እት ትትቃወም ምን መጸንሐት ክምሰል ለአቢሃ እግላ ተድሪብ ምን ወክድ እት ወክድ ናይ ሐጪር ወምግባይ ሰዋሪክ ተጃርብ ትወዴ ክምሰል ጸንሐት ልትአመር። ውቁላም ወካይል ቅብለት ኮርያ ወአሜሪካ ዲብ ሐልፈ ወርሕ ኦክቶበር ዲብ መዲነት ስቶክሆልም ሽዌደን እንዳ እጅትማዕ ምን መዓለው እምበል ፍረ ክምሰል ትፈንጠረ ልትአመር። ኢራን ፎርዶ ለልትበሀል ዎሮት ምን ለዐባይ መራክዝ ዩራንየም ሻፍግ አሽቃል እግል ትኢዴ ለለቀድር ጋዝ እግል ትትነፈዕ ሰበት አንበተት፣ እግላ እት ሰነት 2015 ምስል ድቁባት ድወል ለፈረመተ እትፋቅየት ለትከይድ ምስዳር ክምሰል ነስአት ልትሀደግ ሀላ። ረኢስ ሐሰን ሮሓኒ ዲበ ለህበዩ ሸርሕ፣ እላ ንስእት ለህሌት ምስዳር፣ ለዲባ እትፋቅየት ፍሩማት ለህለያ ድወል ምነን ለትጠለብ ሐቆ የአትመመያ እግል ትትካረም ክምሰል ትቀድር እቱ እሙር ሀላ። እላ ኢራን ናሰተ ለህሌት ምስዳር፣ አሜሪካ ምን ለእትፋቅየት ዲብ ወርሕ ማዮ ሰነት 2018 ሐቆ ለፈግረት እግል ለራፍዓተ ለዐለት መንዕ ምን ሐዲስ እግል ትምደዱ እተ ምን አንበተት ኢራን ነስአተ ለህሌት እትፋቅየት ለትከይድ ራብዓይት ምስዳር ተ። እብ አሳስ ለእትፋቅየት እት ፍንገ ኢራን ወአሜሪካ፣ ሩስያ ወቻይና፣ ጣሊባን፣ ብሪጣንያ፣ ፈረንሳ ወጀርመን ለገበት እትፋቅየት ኢራን ተአትጋይሱ ለዐለት በርናምጅ ኒውክሌስ እግል ተአትካርሙ ወእግል ትብጠር ምኑ እት ረአሰ ምዱድ ለዐለ መንዕ እግል ልትረፈዕ ለልብል ቱ። ምናተ እዳረት ረኢስ ዶናልድ ትራምፕ፣ ኢራን ኩሉ በራምጃት ኒውክሌስ እግል ተአብጥር ወእት ምግባይ ምፍጋር ጸሓይ ትተብዓ ለህሌት ሲያሰት እግል ተአብጥር እንደ ጠልበት ምን ለእትፋቅየት ክምሰል ሰሕበት ለልትአመር ቱ። እትለ እትፋቅየት ለፈረመያ ድወል ኤውሮጳ፣ ኢራን ለትነስኡ ህሌት እግለ እትፋቅየት ለከይድ ምስዳራት፣ እግላ ምስል አሜሪካ እግል ልግባእ ልትሐዘ ለሀለ ህድግ ለለዐንቅፍ ሰበት ገብአ፣ እግል ተአትካርሙ ምን መትላካይ እንደ ሐልፈት ለትነስአ ምስዳር አለቡን። እብለ የኔ አሜሪካ እት ረአስ ኢራን ካሬቱ ለህሌት መንዕ ለእትፋቅየት እብ ከማላ እግል ተአፍርሳ ለወደ ክምሰልቱ ዲብ ሸርሕ ጸንሐት ተ። ሐሽም እርሃብ ዳዕሽ ዲብ 5 ኖቨምበር እት ረአስ መራክዝ ተፍቲሽ ቅዋት አምን እበ ለወደዩ ዐመልያት 15 አንፋሮም ለልትረከበ እቱ 17 ነፈር ክምሰል ትቀተለው ሰብ መዝ አምን ታጃኪስታን አትአመረው። ለሰብ መዝ ናይ ዳዕሽ 20 አንፋር ዳዕሽ እግል ታጃኪስታን ምስል ኡዝበኪስታን ዲበ ለልትራከብ ሕዱድ እተ ልትረከብ መራክዝ ተፍቲሽ ክምሰል ሀጅመው እንደ ሐበረው፣ እት ለገበት ዐመልየት መትባዳል ዘብጥ ክልኦት አንፋር አምን ዲበ ልትቀተሎ ሐምስ እርሃቢን ክምሰል ጸበጠው አትአመረው። እብላ ምን ዓስመት ታጃኪስታን ሐደ 60 ኪሎ ሜትር እንክር ግብለት ምውዳቅ ጸሓይ ራይመት ለትትረከብ ዲብ ምውዳቅ ጸሓይ ለገበት ዐመልየት እባ ለኸልቀተ ፈርሀት እግል ክልኢተን ድወል ለለአትራክብ ሕዱድ እግል ዶሉ ድቡ ክምሰል ሀላ ትሸርሐ። ወካለት አክባር ታጃኪስታን እግል ሰብ መዝ አምን እንደ ዘክረት ዲበ ለአፍገረቱ ሸርሕ ለአንፋር ዳዕሽ እት ዮም 3 ኖቨምበር ምን አፍጋኒስታን እንደ ጨልቀው ዲብለ ዐድ ክምሰል አተው ሐበረት። ለዐመልየት ለጀሬት ታጃኪስታን ወኡዝበኪስታን እግል ስኒን ለጸንሐ ናይ አርድ መክሐደ እብ ገበይ ሰላም እግል ልባልሓሁ ወቀደም እላ ሰነት ታምም እትፋቅየት ሰላም እግል ልፈርመ ሐቆላ አትፋቅያቱ። ሓይሳም ወሓይሳት መተቅብለትና እግል ለሰዓት እላ ዱሉይ ለዐለ አክባር ዲብለ ታም ሀላ።